ܩܡ ܠܘܟܘܢ ܫܡܝ ܝܠܗ ܐܕܬ، ܡܩܪܘܝܢܘܟܘܢ ܦܝܙܝܐ ܣܛܪܬ 11، ܒܬ ܫܩܠܚ ܕܪܫܐ ܫܬܝܬܝܐ. ܗܠܒܬ ܕܪܫܐ ܫܬܝܬܝܐ ܡܫܪܚ ܦܣܘܩܐ ܚܕܬܐ، ܦܣܘܩܐ ܩܕܡܝܐ ܦܪܩܢܝ، ܡܫܪܚ ܦܣܘܩܐ ܚܕܬܐ، ܒܣ ܡܢ ܩܕܡ ܫܪܚ ܦܣܘܩܐ ܚܕܬܐ ܐܝܬܠܢ ܚܕܟܡܐ ܫܘܐܠ̈ܐ، ܚܕܟܡܐ ܫܘܐܠ̈ܐ ܥܠ ܦܣܘܩܐ ܩܕܡܝܐ ܕܩܡ ܫܩܠܚ ܗܘܐ ܠܗ. ܐܢܝ ܫܘܐܠ̈ܐ ܒܬ ܚܙܝܬܘܢ ܠܗ ܓܘ ܬܢܝܬܐ ܕܣܗܡܐ ܩܕܡܝܐ. ܓܘ ܬܢܝܬܐ ܕܣܗܡܐ ܩܕܡܝܐ، ܝܥܢܝ ܬܢܝܬܐ ܕܦܣܘܩܐ ܩܕܡܝܐ ܒܚܠܬܐ. ܓܘ ܬܢܝܬܐ ܕܦܣܘܩܐ. ܓܘ ܬܢܝܬܐ ܕܦܣܘܩܐ ܩܕܡܝܐ. ܗܘ ܕܝܠܗ ܓܘ ܦܬܐ ܕ31. ܚܙܚ ܦܬܐ 31. ܐܝܬܢ ܚܕܟܡܐ ܫܘܐܠ̈ܐ، ܒܣ ܡܦܫܩܢ ܐܠܘܟܘܢ ܐܢܝ ܫܘܐܠ̈ܐ، ܠܐ ܝܠܗ ܫܘܐܠ̈ܐ ܝܪ̈ܝܟܐ، ܫܘܐܠ̈ܐ ܟܪܝܐ ܝܠܗ، ܚܕܟܡܐ ܫܘܐܠ̈ܐ ܚܕ ܬܠܬܐ ܐܪܒܥܐ ܫܘܐܠ̈ܐ ܝܠܗ. ܚܕ ܡܢ ܕܐܢܝ ܫܘܐܠ̈ܐ ܝܠܗ ܫܘܐܠܐ ܕܚܡܫܐ. ܚܕ ܡܢ ܕܐܢܝ ܫܘܐܠ̈ܐ ܝܠܗ ܫܘܐܠܐ ܕܚܡܫܐ. ܫܘܐܠܐ ܕܚܡܫܐ ܒܐܡܪܐ ܝܠܗ، ܡܙܝܓܢܘܬܐ ܕܒܛܐ، ܡܘܕܝ ܐܡܪܬ ܩܐ ܡܙܝܓܢܘܬܐ ܕܒܛܐ، ܝܥܢܝ ܟܡܐ ܕܗܘܝܐ ܡܙܝܓܢܘܬܐ ܕܒܛܐ ܟܠ ܝܠܐ ܕܝܗ، ܓܘ ܚܕ ܡܬܚܐ ܙܒܢܢܝܐ ܐܢ ܡܨܥܬ ܣܘܪܗܒܐ ܓܘ ܕܗܘ ܡܬܚܐ ܣܝܦܪ ܗܘܝܐ. ܐܝܡܢ ܕܗܘܝܐ ܡܨܥܬ ܣܘܪܗܒܐ، ܝܥܢܝ V، ܝܥܢܝ ܡܨܚ ܕܐܡܪܚ ܣܘܪܗܒܐ ܣܝܦܪ، ܡܨܚ ܕܐܡܪܚ ܡܙܝܓܢܘܬܐ ܝܠܗ ܣܝܦܪ. ܐܦ ܡܙܝܓܢܘܬܐ ܐܟܐ ܝܠܗ ܣܝܦܪ. ܡܨܚ ܕܐܡܪܚ ܓܘ ܫܘܐܠܐ ܕܚܡܫܐ، ܦܘܢܝܐ ܝܠܗ ܡܙܝܓܢܘܬܐ ܝܠܗ ܣܝܦܪ. ܐܦ ܡܙܝܓܢܘܬܐ ܝܠܗ ܣܝܦܪ. ܣܒܒ ܐܢ ܕܗܘܐ ܣܘܪܗܒܐ ܣܝܦܪ، ܡܥܢܝܐ ܒܛܐ ܝܠܗ ܟܠܝܬܐ، ܝܥܢܝ ܠܐ ܝܠܗ ܓܘܓܐ، ܠܐ ܝܠܗ ܩܛܥܝܐ ܡܙܝܓܢܘܬܐ. ܩܐ ܒܘܬ ܗܕܟܐ ܡܙܝܓܢܘܬܐ ܝܠܗ ܣܝܦܪ. ܫܘܐܠܐ ܕܒܬܪ ܗܘ ܕܝܠܗ ܫܘܐܠܐ ܕܐܫܬܐ ܒܐܡܪܐ ܝܠܗ، ܒܪܝܐ ܣܘܪܗܒܐ ܕܗܘܐ ܣܝܘܡܐ ܘܓܠܘܙܐ، ܐܘܦ ܡܙܝܓܢܘܬܐ ܕܗܘܐ ܣܝܘܡܐ ܘܓܠܘܙܐ، ܐܠܐ ܙܒܢܐ ܠܐ ܒܪܝܐ ܕܗܘܐ ܣܝܘܡܐ ܘܓܠܘܙܐ. ܟܠ ܥܕܢܢ̈ܐ ܣܝܘܡܐ ܗܘܐ. ܟܠ ܥܕܢܢ̈ܐ ܣܝܘܡܐ ܗܘܐ. ܡܨܚ ܕܐܡܪܚ ܡܛܠ ܙܒܢܐ، ܫܘܐܠܐ ܕܐܫܬܐ، ܡܛܠ ܝܥܢܝ ܣܒܒ، ܝܥܢܝ ܒܥܠܬܐ ܕܙܒܢܐ، ܙܒܢܐ، ܟܠ ܥܕܢܐ، ܟܠ ܥܕܢܐ، ܝܥܢܝ ܟܠ ܥܕܢܐ، ܠܩܕܡܐ ܗܘܐ، ܠܩܕܡܐ ܗܘܐ. ܟܠ ܥܕܢܐ ܠܩܕܡܐ ܗܘܐ. ܠܩܕܡܐ ܗܘܐ ܙܠܐ، ܡܨܚ ܕܐܡܪܚ. ܝܥܢܝ ܠܝܬܢ ܙܒܢܐ ܕܐܪ ܠܒܬܪܐ. ܐܠܐ ܠܩܕܡܐ ܗܘܐ ܟܠ ܥܕܢܐ. ܩܐ ܒܘܬ ܗܕܟܐ ܣܝܘܡܐ ܗܘܐ ܙܒܢܐ. ܠܝܬܢ ܙܒܢܐ ܕܐܪ ܠܒܬܪܐ. ܠܩܕܡܐ ܗܘܐ. ܝܥܢܝ ܟܬܝܪܐ، ܡܢ ܩܐ ܛܘܦܣܐ ܐܢ ܓܘܫܡܐ، ܐܢ ܐܢܐ ܓܘܓܢ ܠܩܕܡܐ، ܩܛܥܝܢ ܡܙܝܓܢܘܬܐ ܠܩܕܡܐ، ܓܘ ܩܐ ܛܘܦܣܐ ܗܕܟܐ ܪܦܦܐ، ܩܐ ܛܘܦܣܐ ܓܘܝܓܝ، ܩܐ ܛܘܦܣܐ 10 ܡܬܪ̈ܐ ܓܘ ܬܠܬܐ ܪܦܦܐ. ܐܠܐ ܐܢ ܕܝܪܐ ܠܒܬܪܐ، ܬܡܢ ܕܝܪܢ 10 ܡܬܪ̈ܐ، ܐܢ ܕܝܪܢ ܩܐ ܛܘܦܣܐ ܓܘ ܐܪܒܥܐ ܪܦܦܐ. ܐܢ ܙܠܐ ܠܩܕܡܐ 10 ܡܬܪ̈ܐ ܦܝܫܐ ܣܝܘܡܐ ܝܠܗ ܡܙܝܓܢܘܬܐ. ܐܢ ܕܝܪܐ ܠܒܬܪܐ 10 ܡܬܪ̈ܐ ܦܝܫܐ ܓܠܘܙܐ ܝܠܗ ܡܙܝܓܢܘܬܐ. ܐܠܐ ܙܒܢܐ ܠܩܕܡܐ ܬܠܬܐ ܪܦܦܐ ܓܘܓܐ، 3 ܣܟܢܬ ܝܠܗ، ܠܒܬܪܐ ܐܪܒܥܐ ܓܘܓܐ، 4 ܣܟܢܬ ܝܠܗ. ܠܝܬܢ ܙܒܢܐ ܓܠܘܙܐ ܐܘ ܣܝܘܡܐ. ܐܘܐ ܝܠܗ ܚܕ ܫܘܐܠܐ ܐܚܪܢܐ ܐܠ ܕܐܘܐ ܦܣܘܩܐ. ܗܠܒܬ ܐܝܬܢ ܫܘܐܠ̈ܐ ܐܚܪ̈ܢܐ، ܡܨܝܢ ܚܕܟܡܐ ܫܘܐܠ̈ܐ ܪܒܐ ܣܢܝ ܝܠܗ، ܠܐ ܝܠܗ ܙܚܡܬ، ܐܝܟ ܫܘܐܠܐ ܕ12، ܒܐܡܪܐ ܝܠܗ، ܐܓܝܠܘܬܐ ܕܩܪܝܐ ܡܢ ܙܝܥܐ ܒܣܘܪܗܒܐ ܣܬܝܬܐ ܟܡܐ ܝܠܗ؟ ܟܠ ܡܢܕܝ، ܟܠ ܓܘܫܡܐ ܙܝܥܐ ܒܣܘܪܗܒܐ ܣܬܝܬܐ ܐܓܝܠܘܬܐ ܕܝܗ ܝܠܗ ܣܝܦܪ. ܟܠ ܓܘܫܡܐ، ܬܐܬܝܢ ܐܘܐ ܫܘܐܠܐ ܕ12، ܟܠ ܓܘܫܡܐ ܙܝܥܐ ܒܣܘܪܗܒܐ ܣܬܝܬܐ ܐܓܝܠܘܬܐ ܝܠܗ ܣܝܦܪ. ܣܝܦܪ. ܣܘܪܗܒܐ ܣܬܝܬܐ ܐܓܝܠܘܬܐ ܣܝܦܪ ܬܗܘܝܐ. ܣܒܒ ܩܕ ܬܪܨܢܐ ܥܩܝܠܘܬܐ ܓܪܓ ܡܫܚܠܦ ܣܘܪܒܐ. ܐܢ ܣܘܪܒܐ ܠܐ ܡܫܚܠܦ، ܡܥܢܝܐ ܥܩܝܠܘܬܐ ܕܗܘ ܓܘܫܡܐ ܕܝܠܗ ܙܝܥܐ ܝܠܗ ܣܝܦܪ. ܫܘܐܠܐ ܕ14 ܒܐܡܪܐ ܝܠܗ: ܕܪܕܝܬܐ ܒܪܝܐ ܥܪܕܝܬܐ ܓܘܓܐ ܩܐ ܡܕܢܚܐ، ܥܩܝܠܘܬܐ ܕܝܗ ܗܘܝܐ ܡܥܪܒܐ، ܒܪܝܐ ܝܢ ܠܐ؟ ܫܘܐܠܐ ܕ14 ܕܐܡܪܚ ܗܐ ܒܪܝܐ، ܕܐܡܪܚ ܐܝܢ ܒܪܝܐ. ܐܝܡܐ، ܐܝ ܟܢܝܘܬܐ ܕܪܕܝܬܐ ܢܝܚܬܐ. ܝܥܢܝ ܐܝܡܢ ܕܗܘܝܐ ܢܝܚܬܐ، ܒܐܙܠܐ ܩܐ ܡܕܢܚܐ، ܐܠܐ ܢܝܚܬܐ ܝܠܗ، ܡܛܘܠ ܢܝܚܬܐ ܝܠܗ ܥܩܝܠܘܬܐ ܕܝܗ ܦܝܫܐ ܓܠܘܙܐ. ܥܩܝܠܘܬܐ ܕܝܗ ܦܝܫܐ ܓܠܘܙܐ. ܐܢܐ ܚܕܟܡܐ ܫܘܐܠ̈ܐ ܝܠܗ، ܐܠܐ ܬܢܝܬܐ ܕܐܘܐ ܦܣܘܩܐ. ܐܝܬܢ ܚܕ ܫܘܐܠܐ ܐܚܪܢܐ ܗܠܒܬ، ܫܪܝܢ ܚܕ ܫܘܐܠܐ ܓܘ ܬܢܝܬܐ ܣܗܡܐ، ܐܦ ܗܘ تقريباً ܩܘܪܒܐܝܬ ܡܚܘܬܐ ܕܝܗ ܝܠܗ، ܗܘ ܕܝܠܗ ܫܘܐܠܐ ܕ26. ܐܦ ܬܡܐ ܒܐܡܪܐ ܝܠܗ ܦܝܫܐ ܪܘܦܝܬܐ ܓܘܬܐ ܪܫܝܬܐ ܠܥܠ، ܒܐܡܪܐ ܝܠܗ ܡܘܕܝ ܒܪܐ ܒܣܘܪܗܒܐ ܕܓܘܬܐ ܓܘ ܗܘܐ، ܐܝܟ ܛܘܦܣܐ ܕܙܘܙܐ ܓܘ ܕܪܫܐ ܙܝܠ ܘܪܐ ܩܡ ܦܫܩܝܢ ܠܐܟܘ. ܐܝܡܢ ܕܓܘܬܐ ܣܩܐ ܠܗ ܠܥܠܠ، ܥܠ، ܣܘܪܗܒܐ ܕܝܗ ܒܨܪ، ܟܘܝܠܐ ܒܨܪ، ܪܡܙܐ ܕܝܗ ܣܝܘܡܐ ܬܗܘܐ، ܣܒܒ ܠܥܠܠ ܝܠܗ ܣܩܐ، ܐܠܐ ܟܘܝܠܐ ܕܝܗ ܒܨܪ، ܓܒ ܩܪܩܦܬܐ ܦܝܫ ܣܝܦܪ. ܐܝܡܢ ܕܥܪܐ ܠܬܚܬ، ܪܡܙܐ ܕܝܗ ܓܠܘܙܐ ܬܗܘܐ، ܐܠܐ ܒܣܘܪܗܒܐ ܙܝܕ ܗܠ ܓܗ ܕܡܛܐ ܥܠ ܫܛܚܐ ܕܗܝ ܕܘܟܬܐ ܕܝܠܗ ܡܫܘܪܝܐ ܡܢܗ ܕܝܗ ܒܣܩܐ. ܣܘܪܗܒܐ ܓܒ ܪܒ ܪܡܘܬܐ ܐܘ ܓܒ ܩܪܩܦܬܐ، ܪܒ ܪܡܘܬܐ ܝܢ ܕܘܟܬܐ ܕܝܠܗ ܡܛܝܐ ܠܗ، ܕܝܠܗ ܣܩܐ ܠܥܠܠ، ܕܘܟܬܐ ܕܝܠܗ ܡܛܝܐ ܠܗ ܩܡ ܕܐܪ، ܬܡܐ ܣܘܪܗܒܐ ܝܠܗ ܣܝܦܪ، ܬܡܐ ܣܘܪܗܒܐ ܝܠܗ ܣܝܦܪ. ܥܩܝܠܘܬܐ ܟܡܐ ܝܠܗ؟ ܓܪܙܐ 9.81 ܝܠܗ، ܐܝܢܐ ܗܘܐ ܫܛܚܐ ܕܐܪܥܐ، ܥܩܝܠܘܬܐ ܣܬܬܐ ܝܠܗ ܝܢ ܠܐ؟ ܬܡܐ ܐܝܢ، ܥܩܝܠܘܬܐ ܣܬܬܐ ܝܠܗ. ܐܢܐ ܝܠܗ ܚܕܟܡܐ ܫܘܐܠ̈ܐ ܕܦܘܫܩܐ ܒܘܬ ܕܐܘܐ ܦܣܘܩܐ. ܗܠܒܬ ܐܝܬܢ ܫܘܐܠ̈ܐ، أسئلة رياضية ܡܨܝܬ ܐܡܪܚ، ܫܘܐܠ̈ܐ ܡܢܘܝܬܢܝ̈ܐ، ܐܢܝ ܕܡܨܝܬܘܢ ܫܪܝܬܘܢ ܠܗ ܐܚܬܘܢ، ܫܘܐܠ̈ܐ ܦܫܝܛܐ ܝܠܗ ܚܙܝܬܘܢ ܓܘ ܬܢܝܬܐ ܕܦܣܘܩܐ، ܐܢܝ ܝܠܗ ܕܡܝܝܐ ܠܐܢ ܫܘܐܠ̈ܐ ܕܩܡ ܫܪܝܢ ܗܘܐ ܠܗ ܓܘ ܟܠ ܣܗܡܐ ܡܢ ܕܐܘܐ ܦܣܘܩܐ. ܫܪܝ ܗܘܐ ܠܝ ܚܕܟܡܐ ܫܘܐܠ̈ܐ، ܟܠ ܣܗܡܐ ܛܘܦܣܐ ܘܫܘܐܠ̈ܐ ܫܪܝ ܗܘܐ ܠܝ، ܡܨܝܬܘܢ ܡܦܠܚܬܐ ܕܐܢܝ ܐܘܪ̈ܚܬܐ ܕܩܡ ܡܠܦܢ ܠܘܟܘܢ ܡܨܝܬܘܢ ܫܪܝܬܘܢ ܠܗ ܐܢܝ ܫܘܐܠ̈ܐ ܐܚܪ̈ܢܐ. ܗܠܒܬ ܐܬܝܢ ܠܚܘܬܡܐ ܕܐܘܐ ܦܣܘܩܐ، ܒܬ ܐܙܠܚ ܠܦܣܘܩܐ ܚܕܬܐ، ܗܘ ܕܝܠܗ ܙܘܥܐ ܓܘ ܫܘܝܐ، ܐܘ ܡܨܚ ܐܡܪܚ ܙܘܥܐ ܓܘ ܬܪܝ ܒܘܥܕ̈ܐ. ܦܣܘܩܐ ܚܕܬܐ ܝܠܗ ܙܘܥܐ ܓܘ ܫܘܝܐ، ܐܘ ܙܘܥܐ ܓܘ ܬܪܝ ܒܘܥܕ̈ܐ. ܐܬܚ ܠܦܣܘܩܐ ܚܕܬܐ، ܦܣܘܩܐ ܕܬܪܝ، ܦܣܘܩܐ ܬܪܝ. ܫܡܐ ܕܦܣܘܩܐ ܝܠܗ ܙܘܥܐ ܓܘ ܫܘܝܐ، ܐܘ ܡܨܚ ܐܡܪܚ ܫܘܝܐ، ܐܘ ܡܨܚ ܐܡܪܚ ܬܪܝ ܒܘܥܕ̈ܐ ܓܘ ܫܘܝܐ. ܘܡܘܕܝ؟ ܘܡܨܝܘܢ̈ܐ. ܡܨܝܘܢ̈ܐ. ܐܘܐ ܝܠܗ ܫܡܐ ܕܦܣܘܩܐ، ܙܘܥܐ ܓܘ ܫܘܝܐ ܘܡܨܝܘܢ̈ܐ. ܓܘ ܕܐܘܐ ܦܣܘܩܐ ܗܠܒܬ ܐܝܬܢ ܐܪܒܥܐ ܣܗܡ̈ܐ ܓܘ ܕܐܘܐ ܦܣܘܩܐ. ܡܫܪܚ ܒܣܗܡܐ ܩܕܡܝܐ. ܣܗܡܐ ܩܕܡܝܐ ܝܠܗ ܡܨܝܘܢ̈ܐ. ܡܘܕܝ ܝܠܗ ܡܨܝܘܢ̈ܐ، ܘܡܘܕܝ ܝܠܗ ܟܡܝܘܬܐ ܨܘܒܝܐ، ܘܕܐܟܝ ܡܨܚ ܫܪܚ ܡܨܝܘܢ̈ܐ ܘܟܡܝܘܬܐ ܨܘܒܝܐ. ܣܗܡܐ ܩܕܡܝܐ، ܣܗܡܐ ܩܕܡܝܐ ܡܢ ܦܣܘܩܐ ܕܬܪܝ ܝܠܗ ܡܥܠܝܐ ܓܘ ܡܨܝܘܢ̈ܐ. ܡܥܠܝܐ ܓܘ ܡܨܝܘܢ̈ܐ، ܝܥܢܝ ܡܨܘܬܚ ܚܕܟܡܐ ܡܢܕܝܢ̈ܐ ܒܘܬ ܡܨܝܘܢ̈ܐ. ܕܐܬܚ ܗܠܒܬ فيزياء، ܐܝܟ ܕܐܡܪܚ ܝܘܠܦܢ فيزياء، ܩܪܚ ܝܘܠܦܢ فيزياء، ܝܠܗ ܟܡܝܘܬܐ. ܐܢ ܕܐܡܪܚ ܟܡܝܘܬܐ ܦܝܙܝܩܝ̈ܐ. ܝܥܢܝ ܠܐ ܡܨܢ ܕܪܫܢ ܝܘܠܦܢ فيزياء ܐܠܐ ܩܪܝܢ، ܝܥܢܝ ܕܪܫܢ ܟܡܝܘܬܐ ܦܝܙܝܩܝ̈ܐ، ܐܝܟ ܕܝܢ ܒܐܡܪܐ ܩܐ ܛܘܦܣܐ، ܝܘܠܦܢ فيزياء ܝܠܗ، ܐܝܬ ܓܘܗ ܕܝܗ ܩܐ ܛܘܦܣܐ، ܐܝܬܢ ܚܕ ܡܢ ܡܠܘܐܐ ܕܝܗ ܩܐ ܛܘܦܣܐ ܝܠܗ ܙܘܥܐ. ܙܘܥܐ ܕܪܫܢ، ܡܨܢ ܕܪܫܢ ܙܘܥܐ ܐܝܟ ܦܣܘܩܐ ܩܕܡܝܐ ܕܩܪܐ ܗܘܐ ܠܢ، ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܒܙܝܓܢܘܬܐ، ܒܐܘܪܚܐ ܕܪܚܩܘܬܐ، ܒܐܘܪܚܐ ܕܣܘܪܗܒܐ، ܒܐܘܪܚܐ ܕܙܒܢܐ، ܒܐܘܪܚܐ ܕܥܩܝܠܘܬܐ ܘܐܚܪܢܐ. ܐܢܐ ܝܠܗ ܟܡܝܘܬܐ ܦܝܙܝܩܝ̈ܐ. ܝܥܢܝ ܓܘ ܝܘܠܦܢ فيزياء، ܡܨܢ ܕܪܫܢ ܚܕ ܡܠܘܐܐ ܒܐܘܪܚܐ ܕܕܪܫܬܐ ܕܐܢܝ ܟܡܝܘܬܐ ܕܝܗ، ܟܡܝܘܬܐ ܦܝܙܝܩܝ̈ܐ. ܐܢܐ ܟܡܝܘܬܐ ܦܝܙܝܩܝ̈ܐ ܡܨܚ ܡܩܣܡܚ ܠܗܘܢ، ܦܠܓܚ ܠܬܪܝ ܦܠܓܐ. ܚܕܟܡܐ ܟܡܝܘܬܐ ܐܡܪܝ ܠܗ ܟܡܝܘܬܐ ܡܢܝܢܝ̈ܐ، ܚܕܟܡܐ ܟܡܝܘܬܐ ܐܡܪܝ ܠܗ ܟܡܝܘܬܐ ܨܘܒܝ̈ܐ. ܐܝܬ ܐܢܝ ܟܡܝܘܬܐ ܡܢܝܢܝ̈ܐ، ܐܢܝ ܕܝܠܗ ܟܡܝܘܬܐ ܦܝܙܝܩܝ̈ܐ، ܟܡܝܘܬܐ ܦܝܙܝܩܝ̈ܐ. ܝܠܗ، ܡܨܚ ܐܡܪܚ ܝܠܗ ܬܪܝ ܦܠܓܐ، ܬܪܝ أقسام ܝܠܗ. ܚܕ ܡܢܗ ܐܡܪܝ ܠܗ ܟܡܝܘܬܐ ܡܢܝܢܝܬܐ ܐܘ ܡܘܫܚܝܬܐ، ܡܨܚ ܐܡܪܚ. ܐܚܪܝܬܐ ܐܡܪܝ ܠܗ ܟܡܝܘܬܐ ܨܘܒܝܬܐ. ܟܡܝܘܬܐ ܡܢܝܢܝܬܐ ܘܟܡܝܘܬܐ ܨܘܒܝܬܐ. ܗܠܒܬ ܐܘܐ، ܐܝܐ ܦܠܚܬܐ ܕܝܢܝ ܝܠܗ ܠܦܘܬ ܡܘܕܝ؟ ܠܦܘܬ ܨܘܒܐ ܕܐܢܝ ܓܘܫܡܐ. ܝܢ ܦܚܠܬܐ، ܨܘܒܐ ܕܐܢܝ ܟܡܝܘܬܐ ܦܝܙܝܩܝ̈ܐ. ܐܝܬ ܠܗ ܨܘܒܐ ܣܒܒ ܕܪܫܬܐ ܝܠܗ ܒܘܬ ܙܘܥܐ. ܣܒܒ ܩܐ ܒܘܬ ܗܕܟܐ ܐܝܐ ܦܠܚܬܐ ܕܐܢܝ ܟܡܝܘܬܐ ܦܝܙܝܩܝ̈ܐ ܒܕܐܝ ܐܘܪܚܐ ܦܠܘܚ ܠܗ، ܦܠܘܚ ܟܡܝܘܬܐ ܡܢܝܢܝܬܐ ܘܟܡܝܘܬܐ ܨܘܒܝܬܐ، ܟܡܝܘܬܐ ܡܢܝܢܝܐ ܐܘ ܡܘܫܚܝܐ ܐܘ ܟܡܝܘܬܐ ܨܘܒܝܐ ܠܦܘܬ ܡܘܕܝ؟ حسب ܡܘܕܝ؟ ܠܦܘܬ ܕܪܫܬܢ ܙܘܥܐ. ܕܪܫܬܢ ܙܘܥܐ. ܣܒܒ ܬܡܐ ܡܘܕܝ؟ ܙܘܥܐ ܐܝܟ ܕܪܫܐ، ܚܙܝܬܘܢ ܙܘܥܐ ܓܘ ܫܒܥܐ ܘܡܨܝܘܢ̈ܐ، ܙܘܥܐ ܐܝܟ ܕܪܫܐ. فالتقسيم ܕܝܢܝ، ܦܠܚܬܐ ܕܝܢܝ ܕܐܢܝ ܟܡܝܘܬܐ ܝܠܗ ܠܦܘܬ ܡܘܕܝ؟ ܠܦܘܬ ܕܪܫܬܢ ܙܘܥܐ. ܦܘܬ ܕܪܫܬܢ ܙܘܥܐ، ܡܨܚ ܡܩܣܡܚ ܠܬܪܝ ܩܣܡ̈ܐ، ܟܡܝܘܬܐ ܡܢܝܢܝܐ، ܟܡܝܘܬܐ ܨܘܒܝܐ، ܟܡܝܘܬܐ ܡܢܝܢܝܬܐ ܘܨܘܒܝܬܐ. ܟܡܝܘܬܐ ܡܢܝܢܝܬܐ، ܕܐܡܪܚ ܟܡܝܘܬܐ ܡܢܝܢܝܬܐ، ܡܨܚ ܕܐܡܪܚ ܐܝܬ ܠܗ ܟܘܝܠܐ ܒܠܚܘܕ. ܒܣ ܟܘܝܠܐ ܐܝܬ ܠܗ. ܟܡܝܘܬܐ ܨܘܒܝܬܐ، ܕܐܡܪܚ ܐܝܬ ܠܗ ܟܘܝܠܐ ܘܨܘܒܐ. ܚܙܝܬܘܢ؟ ܟܡܝܘܬܐ ܡܢܝܢܝܬܐ ܐܝܬ ܠܗ ܟܘܝܠܐ ܒܠܚܘܕ، ܒܣ ܟܘܝܠܐ ܐܝܬ ܠܗ. ܟܡܝܘܬܐ ܨܘܒܝܬܐ ܐܝܬ ܠܗ ܟܘܝܠܐ ܘܨܘܒܐ. ܛܘܦܣܐ ܠܟܡܝܘܬܐ ܡܢܝܢܝܐ ܡܨܚ ܕܐܡܪܚ ܪܚܩܘܬܐ، ܟܡܝܘܬܐ ܡܢܝܢܝܬܐ ܝܠܗ، ܙܒܢܐ، ܟܡܝܘܬܐ ܡܢܝܢܝܬܐ ܝܠܗ، ܐܢܐ ܟܡܝܘܬܐ ܡܢܝܢܝܐ ܝܠܗ. ܐܢܐ ܗܠܒܬ ܡܨܘܬܢ ܒܘܬ ܟܡܝܘܬܐ ܕܐܝܬ ܐܣܘܪܐ ܒܙܘܥܐ. ܗܠܒܬ ܐܝܬ ܐܢܝ ܪܒܐ ܟܡܝܘܬܐ ܡܢܝܢܝܐ، ܒܣ ܐܢܝ ܟܡܝܘܬܐ ܡܢܝܢܝܐ ܠܝܬ ܠܗ ܐܣܘܪܐ ܒܙܘܥܐ. ܐܠܐ ܐܢܝ ܟܡܝܘܬܐ ܕܩܪܚ ܕܪܫܚ ܓܘ ܕܐܘܐ ܦܣܘܩܐ، ܘܓܘ ܕܐܘܐ ܦܣܘܩܐ ܕܐܝܬ ܐܣܘܪܐ ܒܙܘܥܐ، ܐܢܝ ܟܡܝܘܬܐ ܡܢܝܢܝܐ ܩܐ ܛܘܦܣܐ ܐܝܟ ܪܚܩܘܬܐ، ܐܝܟ ܙܒܢܐ، ܐܢܐ ܐܡܪܝ ܠܗ ܟܡܝܘܬܐ ܡܢܝܢܝܐ. ܘܐܚܪܢܐ ܐܝܬܢ ܟܡܝܘܬܐ ܡܢܝܢܝܐ، ܒܣ ܐܢܐ ܛܘܦܣܐ ܡܕܟܘܪܐ. ܟܡܝܘܬܐ ܨܘܒܝܬܐ، ܐܝ ܕܐܝܬ ܠܗ ܟܘܝܠܐ ܘܨܘܒܐ، ܐܝܟ ܡܘܕܝ؟ ܐܝܟ ܣܘܪܗܒܐ، ܐܝܟ ܡܙܝܓܢܘܬܐ، ܐܝܟ ܥܩܝܠܘܬܐ. ܐܝܟ ܕܐܡܪܝ ܡܙܝܓܢܘܬܐ ܐܝܬ ܠܗ ܨܘܒܐ، ܐܝܬ ܠܗ ܟܘܝܠܐ، ܐܝܟ ܡܘܕܟܪܝ ܓܘ ܦܣܘܩܐ ܩܕܡܝܐ، ܣܘܪܗܒܐ ܐܝܬ ܠܗ ܨܘܒܐ ܘܟܘܝܠܐ، ܥܩܝܠܘܬܐ ܐܝܬ ܠܗ ܨܘܒܐ ܘܟܘܝܠܐ. ܕܐܬܚ ܟܡܝܘܬܐ ܡܢܝܢܝܐ، ܠܝܬܢ ܚܕ ܥܣܩܘܬܐ ܓܘ ܫܪܝܬܐ ܕܟܡܝܘܬܐ ܡܢܝܢܝܐ، ܣܒܒ ܒܣ ܡܢܝܢܐ ܝܠܗ. ܕܐܟܝ مثلا ܥܒܕܚ ܟܘܢܫܐ ܕܡܢܝܢܐ، ܕܐܟܝ ܥܒܕܚ ܦܠܝܓܘܬܐ ܕܡܢܝܢܐ، ܕܐܟܝ ܥܒܕܚ ܒܘܨܪܐ ܕܡܢܝܢܐ، ܥܘܦܦܐ ܕܡܢܝܢܐ، ܐܦ ܟܡܝܘܬܐ ܡܢܝܢܝܐ ܗܕܟ ܝܠܗ. ܐܠܐ ܟܡܝܘܬܐ ܨܘܒܝܐ ܐܝܡܢ ܕܐܬܝܢ ܡܦܠܚܝܢ ܟܘܢܫܐ ܐܠܗ ܐܘ ܒܘܨܪܐ ܐܘ ܦܠܝܓܘܬܐ ܐܘ ܥܘܦܦܐ، ܐܝܬ ܠܝ ܚܕܟܡܐ ܐܘܪ̈ܚܬܐ ܩܕ ܫܪܝܢ ܟܡܝܘܬܐ ܨܘܒܝܐ. ܠܐ ܝܠܗ ܫܪܝܬܐ ܕܝܗ ܐܝܟ ܟܡܝܘܬܐ ܡܢܝܢܝܐ. ܠܐ ܝܠܗ ܫܪܝܬܐ ܕܝܗ ܐܝܟ ܟܡܝܘܬܐ ܡܢܝܢܝܐ. ܟܡܝܘܬܐ ܡܢܝܢܝܐ ܩܐ ܛܘܦܣܐ ܪܚܩܘܬܐ، ܕܐܡܪܚ ܩܐ ܛܘܦܣܐ ܪܚܩܘܬܐ، ܐܝܡܢ ܕܐܡܪܚ ܪܚܩܘܬܐ ܩܐ ܛܘܦܣܐ، ܚܕ ܝܠܐ ܩܐ ܛܘܦܣܐ ܓܘܝܓܐ ܡܢ ܒܝܬܐ ܕܝܗ ܗܠ ܡܕܪܫܬܐ، ܩܛܝܪܐ ܩܐ ܛܘܦܣܐ ܕܐܡܪܚ 10 ܟܝܠܘܡܬܪ̈ܐ. ܡܢ ܡܕܪܫܬܐ ܙܝܠ ܠܗ ܠܓܒܐ ܕܚܘܪܐ ܕܝܗ ܩܕ ܣܩܛܐ ܠܗ 5 ܟܝܠܘܡܬܪ̈ܐ. ܚܙܝܬܘܢ ܐܟܐ ܟܡܐ، ܒܐܡܪܐ ܝܠܗ ܟܡܐ ܓܘܝܓܐ ܐܘܐ ܝܠܘܦܐ ܡܢ ܒܝܬܗ ܗܠ ܓܒܐ ܕܒܝܬܐ ܕܚܘܪܐ ܕܝܗ. ܐܟܐ ܡܘܕܝ ܥܒܕܚ؟ ܡܢ ܒܝܬܗ ܗܠ ܡܕܪܫܬܐ ܩܕ 10 ܟܝܠܘܡܬܪ̈ܐ. ܡܢ ܡܕܪܫܬܐ ܗܠ ܒܝܬܐ ܕܚܘܪܐ ܕܝܗ 5 ܟܝܠܘܡܬܪ̈ܐ، 10 ܘ5 ܦܝܫܝ 15 ܟܝܠܘܡܬܪ̈ܐ. ܡܘ ܥܒܝܕ ܠܢ؟ ܥܒܝܕ ܠܢ ܟܘܢܫܐ. 10 ܟܝܠܘܡܬܪ̈ܐ ܘ5 ܦܝܫ ܠܗ 15 ܟܝܠܘܡܬܪ̈ܐ، ܥܒܝܕ ܠܢ ܟܘܢܫܐ. ܐܠܐ ܓܘ ܡܙܝܓܢܘܬܐ، ܐܢ ܕܐܡܪܝ ܡܙܝܓܢܘܬܐ، ܠܐ، ܓܘ ܡܙܝܓܢܘܬܐ ܠܐ ܝܠܗ ܟܘܢܫܐ، ܐܠܐ ܓܪܓ ܚܪܚ ܒܨܘܒܐ ܓܘܫܬܐ ܕܝܗ ܕܐܟܝ ܝܠܗ. ܨܘܒܐ ܓܘܫܬܐ ܕܝܗ ܕܐܟܝ ܝܠܗ. ܩܐ ܛܘܦܣܐ ܐܢܐ ܓܘܝܓܝ ܓܘ ܡܙܝܓܢܘܬܐ، ܕܐܡܪܚ ܡܙܝܓܢܘܬܐ ܓܘܝܓܝ مثلا ܙܐ ܥܠܝ ܡܙܝܓܢܘܬܐ 3 ܡܬܪ̈ܐ ܠܩܕܡܐ، ܘܕܝܪܝ ܡܙܝܓܢܘܬܐ 4 ܡܬܪ̈ܐ ܠܒܬܪܐ. ܐܟܐ ܕܐܡܪܝ ܡܙܝܓܢܘܬܐ ܟܠܢܝܬܐ ܟܡܐ ܝܠܗ؟ ܐܟܐ ܠܐ ܐܡܪܢ 3 ܝܬܝܪ 4. ܐܢ ܐܡܪܢ ܪܚܩܘܬܐ ܗܐ، 3 ܝܬܝܪ 4، ܓܘܝܓܠܝ 7 ܡܬܪ̈ܐ ܠܩܕܡܐ ܘܠܒܬܪܐ، ܣܒܒ ܪܚܩܘܬܐ ܠܝܬ ܠܗ ܓܠܘ ܙܐ ܣܝܘܡܐ. ܠܝܬ ܠܗ ܨܘܒܐ. ܚܪܫܐ ܟܘܢܫܐ ܒܬ ܥܒܕܢ. ܐܠܐ ܐܢ ܐܡܪܝ ܡܙܝܓܢܘܬܐ ܠܐ، ܠܩܕܡܐ 3 ܡܬܪ̈ܐ ܦܝܫܐ ܣܝܘܡܐ، ܠܒܬܪܐ 4 ܡܬܪ̈ܐ ܦܝܫܐ ܓܠܘܙܐ. ܝܥܢܝ ܦܝܫܐ 3، ܐܝܡܢ ܕܐܬܢ ܟܘܢܫܐ، ܠܐ ܐܡܪܢ 3 ܝܬܝܪ 4، ܕܐܡܪܢ 3 ܝܬܝܪ ܓܠܘܙܐ 4. ܚܙܝܬܘܢ ܦܝܫܐ 3 ܒܨܪ 4. ܦܐ ܒܪܐ ܫܘܚܠܦܐ ܓܘ ܦܘܠܛܐ ܓܘ نتيجة. بعدين ܐܝܬܠܢ ܚܕܟܡܐ ܫܘܐܠ̈ܐ ܥܠ ܕܐܘܐ ܡܢܕܝ، ܒܣ ܐܝܐ ܩܕ ܝܕܥܝܬܘܢ ܡܘܕܝ ܝܠܗ ܦܘܪܫܘܢܝܐ ܡܢ ܟܡܝܘܬܐ ܡܢܝܢܢ̈ܐ ܨܘܒܝ̈ܐ، ܬܐ ܡܘܕܝ ܚܕܟܡܐ ܟܡܝܘܬܐ ܡܪܝ ܚܕ ܡܢܝܢܢ̈ܐ ܚܕܟܡܐ ܨܘܒܝ̈ܐ، ܘܡܥܒܕܢܘܬܐ ܓܘ ܐܢܐ ܟܡܝܘܬܐ ܡܢܝܢܢ̈ܐ ܨܘܒܝ̈ܐ ܓܘ ܫܪܝܬܐ ܕܝܗܝ ܕܐܟܝ ܗܘܝܐ. ܫܪܝܬܐ ܕܝܗܝ ܕܐܟܝ ܗܘܝܐ. ܬܐܬܚ ܗܠܒܬ ܚܕ ܡܝܕܥܬܐ ܡܨܚ ܕܐܡܪܚ، ܐܡܪܝ ܠܗ ܦܘܠܛܐ. ܦܘܠܛܐ، ܗܠܒܬ ܦܘܠܛܐ ܝܠܗ ܟܘܢܫܐ ܕܟܡܝܘܬܐ ܝܠܗ. ܦܘܠܛܐ ܝܠܗ ܟܘܢܫܐ ܕܟܡܝܘܬܐ. ܐܘ ܕܐܡܪܝ ܠܗ ܦܘܠܛܐ، ܝܥܢܝ ܗܘܐ ܠܗ ܬܪܝ ܬܠܬܐ ܟܡܝܘܬܐ ܕܐܢܐ ܟܘܢܫܐ ܡܚܕܝ ܕܐܡܪܝ مثلا ܡܙܝܓܢܘܬܐ ܠܩܕܡܐ، وبعدين ܒܐܙܠܐ ܡܙܝܓܢܘܬܐ ܠܒܬܪܐ، ܬܡܐ ܦܝܫ ܠܢ ܬܪܝ ܡܙܝܓܢܘܬܐ. ܠܩܕܡܐ ܡܙܝܓܢܘܬܐ ܩܕܡܝܬܐ، ܠܒܬܪܐ ܡܙܝܓܢܘܬܐ ܬܪܝܢܬܐ. ܦܘܠܛܐ ܕܝܗ ܝܠܗ ܟܘܢܫܐ ܕܡܙܝܓܢܘܬܐ ܩܕܡܝܬܐ ܘܟܘܢܫܐ ܕܡܙܝܓܢܘܬܐ ܬܪܝܢܬܐ. ܐܝܐ ܐܡܪܝ ܠܗ ܦܘܠܛܐ. ܐܝܐ ܐܡܪܝ ܠܗ ܦܘܠܛܐ. ܦܘܠܛܐ ܡܘܕܝ ܝܠܗ؟ ܦܘܠܛܐ. ܗܠܒܬ ܦܘܠܛܐ ܐܘ ܦܠܛܐ، ܐܝܐ ܡܦܠܚܚ ܪܒܐ ܓܗ̈ܐ. ܝܠܗ ܡܨܝܘܢܐ ܝܠܗ ܛܦܣܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܡܨܝܘܢܐ ܛܦܣܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܐܘܐ ܝܠܗ ܦܘܠܛܐ. ܦܘܠܛܐ ܝܠܗ ܡܨܝܘܢܐ ܛܦܣܢ ܝܢ ܡܚܙܐ ܠܝ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܐܘܐ ܝܠܗ ܡܥܢܝܐ ܕܦܘܠܛܐ. ܐܘܐ ܝܠܗ ܡܥܢܝܐ ܕܦܘܠܛܐ. ܩܐ ܛܘܦܣܐ، ܦܘܠܛܐ، ܐܢ ܐܬܚ ܦܘܠܛܐ، ܡܨܝܘܢܐ ܛܦܣܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ، ܩܐ ܛܘܦܣܐ ܐܢ ܗܘܐ ܠܢ، ܩܐ ܛܘܦܣܐ ܐܘܐ ܒܝܬܐ، ܡܢ ܒܝܬܐ، ܩܐ ܛܘܦܣܐ ܐܘܐ ܒܝܬܐ، ܒܝܬܐ، ܐܘܐ ܒܝܬܐ ܝܠܗ، ܒܝܬܐ، بعدين ܒܐܙܠܐ ܝܠܗ، ܚܕ ܝܠܘܦܐ ܡܛܝܐ ܝܠܗ، ܩܐ ܛܘܦܣܐ، ܠܕܐܟܐ ܕܘܟܬܐ ܐܚܪܢܐ ܒܝܬܐ ܕܚܒܪ̈ܐ، ܒܝܬܐ، ܩܐ ܛܘܦܣܐ ܕܚܒܪ̈ܐ. ܘܬܪܘܝ ܒܐܙܠܐ ܝܠܗ ܩܐ ܛܘܦܣܐ، ܩܐ ܡܕܪܫܬܐ. ܩܐ ܡܕܪܫܬܐ. ܗܠܒܬ ܬܡܐ، ܐܢ ܐܡܪܚ ܪܚܩܘܬܐ ܕܝܠܗ ܩܛܥܝܐ ܝܠܗ، ܪܚܩܘܬܐ ܕܝܠܗ ܩܛܥܝܐ ܝܠܗ ܡܢ ܒܝܬܐ ܠܒܝܬܐ ܕܚܒܪ̈ܐ ܠܡܕܪܫܬܐ، ܡܘܕܝ؟ ܕܥܒܕܚ ܟܘܢܫܐ. ܕܥܒܕܚ ܟܘܢܫܐ، ܚܪܫ ܕܥܒܕܚ ܟܘܢܫܐ. ܟܡܐ ܝܠܗ ܩܛܝܥܐ ܡܢ ܒܝܬܐ ܠܒܝܬܐ ܕܚܒܪ̈ܐ ܕܝܗ؟ ܕܥܒܕܚ ܝܬܝܪ. ܟܡܐ ܝܠܗ ܩܛܝܥܐ ܡܢ ܒܝܬܐ ܕܚܒܪ̈ܐ ܠܡܕܪܫܬܐ؟ ܐܝܐ ܪܚܩܘܬܐ، ܩܡ ܦܠܛ ܪܚܩܘܬܐ. ܩܡ ܦܠܛܬܐ ܕܡܙܝܓܢܘܬܐ ܠܐ. ܡܦܠܚܚ ܚܕܟܡܐ ܩܢܘܢ̈ܐ ܩܐ ܫܪܝܬܐ ܕܡܙܝܓܢܘܬܐ. ܐܢܝ ܩܢܘܢ̈ܐ بعدين ܫܩܠܢ ܐܘܐ، ܐܝ نتيجة ܕܦܠܛܐ، ܐܡܪܝ ܠܗ ܦܘܠܛܐ. ܐܟܐ ܓܘ ܡܙܝܓܢܘܬܐ ܦܘܠܛܐ، ܐܘܐ ܝܠܗ ܦܘܠܛܐ. ܦܘܠܛܐ ܐܘܐ ܝܠܗ. ܒܝܢ ܢܘܩܙܐ ܐܠܦ، ܕܐܡܪܚ ܐܘ ܢܘܩܙܐ ܐܠܦ ܝܠܗ. ܐܘ ܢܘܩܙܐ ܒܝܬ ܝܠܗ، ܐܘ ܢܘܩܙܐ ܓܡܠ ܝܠܗ. ܡܙܝܓܢܘܬܐ أول ܝܠܗ ܦܘܠܛܐ. ܝܠܗ ܐܝ ܪܚܩܘܬܐ ܒܝܢ ܢܘܩܙܐ ܐܠܦ ܘܒܝܬ، ܐܝ ܪܚܩܘܬܐ ܒܘܫ ܟܪܝܬܐ. ܒܝܢ ܢܘܩܙܐ ܐܠܦ ܘܒܝܬ، ܐܝܟ ܕܐܡܝܪ ܗܘܐ ܠܝ ܓܘ ܦܨܠܐ ܩܕܡܝܐ، ܡܙܝܓܢܘܬܐ ܝܠܗ ܪܚܩܘܬܐ ܒܘܫ ܟܪܝܬܐ. ܪܚܩܘܬܐ ܒܘܫ ܟܪܝܬܐ ܒܝܢ ܢܘܩܙܐ ܐܠܦ ܘܓܡܠ، ܐܘ ܢܘܩܙܐ ܓܡܠ ܝܠܗ. ܝܠܗ ܐܝܐ. ܐܠܦ ܘܓܡܠ، ܐܝܐ. ܐܠܐ ܪܚܩܘܬܐ ܠܐ، ܪܚܩܘܬܐ ܐܝܐ ܝܬܝܪ ܕܐܝܐ ܪܚܩܘܬܐ. ܡܙܝܓܢܘܬܐ ܠܐ، ܐܝܐ ܝܠܗ. ܦܐ ܩܡ ܦܠܛ ܡܙܝܓܢܘܬܐ ܐܝܬ ܠܢ ܚܕܟܡܐ ܬܘܩܠܝܬ̈ܐ، ܚܕܟܡܐ ܩܢܘܢ̈ܐ، ܚܕܟܡܐ ܐܘܪ̈ܚܬܐ ܡܨܚ ܦܠܛܚ ܒܕܝܗ ܡܙܝܓܢܘܬܐ. ܗܠܒܬ ܬܡܐ ܐܝܬ ܠܢ ܚܕܟܡܐ ܡܢ ܕܝܠܬ̈ܐ ܡܨܝܘܢ̈ܐ، ܡܨܚ ܕܐܡܪܚ ܕܝܠܬ̈ܐ ܡܨܝܘܢ̈ܐ، ܐܢܝ ܕܝܠܗ ܡܪܐ ܠܗ ܓܘ ܟܬܒܐ ܚܕܟܡܐ ܕܝܠܬ̈ܐ ܡܨܝܘܢ̈ܐ، ܡܨܚ ܡܪܐ ܝܠܗ ܡܫܢܚ ܡܨܝܘܢܐ ܡܢ ܕܘܟܬܐ ܠܕܘܟܬܐ ܒܐܣܟܡܐ ܣܝܒܗܝܐ. ܗܠܒܬ ܡܨܝܘܢܐ ܡܘܕܝ ܝܠܗ ܡܨܝܘܢܐ؟ ܡܨܝܘܢܐ ܝܠܗ ܐܘ ܛܦܣܢ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ. ܝܠܗ ܐܘ ܡܢܕܝ ܛܦܣܢ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ، ܐܡܪܝ ܠܗ ܡܨܝܘܢܐ. ܗܠܒܬ ܡܨܝܘܢܐ ܡܨܚ ܪܡܙܚ ܝܢ ܪܫܡܚ ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܓܪ̈ܐ. لأن ܐܘ ܝܠܗ ܡܨܝܘܢܐ، ܐܘ ܝܠܗ ܡܨܝܘܢܐ، ܐܘ ܝܠܗ ܡܨܝܘܢܐ. ܒܐܘܪܚܐ ܕܡܘܕܝ؟ ܒܐܘܪܚܐ ܕܓܪ̈ܐ ܡܨܚ ܪܫܡܚ ܡܨܝܘܢܐ ܒܕܐܝܐ ܐܘܪܚܐ، ܒܐܘܪܚܐ ܕܓܪ̈ܐ ܡܨܚ ܪܡܙܚ. ܐܢܐ ܐܡܪܝ ܠܗ ܡܨܝܘܢܐ، ܕܐܘܐ ܝܠܗ ܡܨܝܘܢܐ، ܡܨܝܘܢܐ. ܐܘܐ ܡܨܝܘܢܐ ܛܦܣܘܢܐ ܝܠܗ، ܡܚܙܘܝܐ ܝܠܗ ܠܢ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ. ܚܕ ܐܘܐ ܝܠܗ ܡܨܝܘܢܐ ܕܡܙܝܓܢܘܬܐ ܡܢ ܒܝܬܐ ܠܒܝܬܐ ܕܚܘܪܐ، ܐܘܐ اتجاه ܕܝܗ، ܐܘܐ ܐܡܪܝ ܠܗ ܡܨܝܘܢܐ. ܡܚܙܘܝܐ ܝܠܗ ܠܢ ܡܘܕܝ؟ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ. ܠܗܘ ܓܒܐ ܝܠܗ ܒܐܙܠܐ، ܐܘܐ ܝܠܗ ܡܨܝܘܢܐ. ܐܘܐ ܝܠܗ ܡܨܝܘܢܐ، ܠܗܘ ܓܒܐ ܝܠܗ ܒܐܙܠܐ، ܐܘܐ ܝܠܗ ܡܨܝܘܢܐ. ܡܨܝܘܢܐ ܝܠܗ ܐܘ ܕܡܛܦܣܢܝ، ܡܚܙܐ ܠܝ ܟܡܝܘܬܐ ܦܝܙܝܩܝܬܐ ܠܐܢܝ اتجاه ܝܠܗ ܒܐܙܠܐ، ܠܐܢܝ ܨܘܒܐ ܝܠܗ ܒܐܙܠܐ، ܐܘܐ ܝܠܗ ܡܨܝܘܢܐ. ܗܠܒܬ ܡܪܐ ܝܠܗ ܕܝܠܬ̈ܐ ܡܨܝܘܢ̈ܐ، ܐܡܝܪܝ ܡܘܕܝ ܝܠܗ ܕܝܠܬ̈ܐ ܡܨܝܘܢ̈ܐ، ܡܘܪܐ ܝܠܗ ܕܝܠܬ̈ܐ ܡܨܝܘܢ̈ܐ. ܚܕ ܡܢ ܕܐܢܝ ܕܝܠܬ̈ܐ ܗܠܒܬ ܓܘ ܟܬܒܐ ܡܚܙܘܝܐ ܝܠܗ ܠܢ ܦܬ 41، ܡܨܚ ܡܫܢܚ ܡܨܝܘܢܐ ܒܐܣܟܡܐ ܣܝܒܗܝܐ، ܚܕ ܡܢ ܕܐܢܝ ܕܝܠܝܬ̈ܐ. ܕܝܠܝܬܐ ܬܪܝܢܬܐ ܡܪܐ ܝܠܗ، ܡܨܚ ܡܟܦܫܚ ܕܥܒܕܚ ܟܘܢܫܐ ܕܡܨܝܘܢܐ ܠܦܘܬ ܐܝ ܡܣܕܪܬܐ. ܐܚܪܝܬܐ، ܐܝܡܢ ܕܥܒܕܚ ܒܘܨܪܐ ܕܡܨܝܘܢܐ، ܕܥܒܕܚ ܟܘܢܫܐ ܥܡ ܓܠܘܙܐ ܕܝܗ، ܐܝܡܢ ܕܥܒܕܚ ܒܘܨܪܐ. ܐܚܪܝܬܐ ܡܪܐ ܝܠܗ ܐܢ ܗܘܝ ܠܝ ܟܡܝܘܬܐ ܡܘܫܚܝܬܐ، ܕܥܒܕܢ ܥܘܦܦܐ ܒܟܡܝܘܬܐ ܨܘܒܝܬܐ، ܐܘ ܕܥܒܕܢ ܦܠܝܓܘܬܐ ܠܟܡܝܘܬܐ ܨܘܒܝܬܐ، ܦܠܛܐ ܐܘ ܦܘܠܛܐ ܒܗܘܝܐ ܟܡܝܘܬܐ ܨܘܒܝܬܐ. ܝܥܢܝ ܟܠ ܟܡܝܘܬܐ ܡܘܫܚܝܬܐ ܕܥܒܕܢ ܥܘܦܦܐ ܐܘ ܦܠܝܓܘܬܐ ܠܟܡܝܘܬܐ ܨܘܒܝܬܐ، ܐܘ ܗܦܟܝܬ ܟܡܝܘܬܐ ܨܘܒܝܬܐ، ܕܥܒܕܢ ܥܘܦܦܐ ܟܡܝܘܬܐ ܡܘܫܚܝܬܐ، ܐܘ ܦܠܝܓܘܬܐ ܥܠ ܟܡܝܘܬܐ ܡܘܫܚܝܬܐ، ܦܠܛܐ ܠܝ ܟܡܝܘܬܐ ܨܘܒܝܬܐ. ܦܠܛܐ ܠܝ ܟܡܝܘܬܐ ܨܘܒܝܬܐ. ܐܢܐ ܝܠܗ ܕܝܠܝܬ̈ܐ ܕܡܨܝܘܢ̈ܐ. ܗܠܒܬ ܐܘܐ ܝܗܘܐ ܣܗܡܐ ܩܕܡܝܐ. ܣܗܡܐ ܩܕܡܝܐ ܕܐܟܝ ܐܡܝܪܝ، ܡܨܚ ܕܐܡܪܚ ܠܦܘܬ ܙܘܥܐ ܕܓܘܫܡܐ، ܣܒܒ ܙܘܥܐ ܠܡܠܘܐܐ ܕܝܗ، ܝܥܢܝ ܡܨܚ ܟܡܝܘܬܐ ܦܝܙܝܩܝܬܐ ܡܨܚ ܕܥܒܕܚ ܬܪܝ ܦܠܓܐ، ܟܡܝܘܬܐ ܡܢܝܢܝܐ ܨܘܒܝܐ. ܟܡܝܘܬܐ ܡܢܝܢܝܬܐ ܐܝܬ ܠܗ ܟܘܝܠܐ ܒܠܚܘܕ، ܒܠܚܘܕ ܐܝܬ ܠܗ ܟܘܝܠܐ. ܟܡܝܘܬܐ ܨܘܒܝܬܐ ܠܝܬ ܠܗ، ܐܝܬ ܠܗ ܟܘܝܠܐ ܘܐܝܬ ܠܗ ܨܘܒܐ. ܐܢ ܐܡܝܪܝ ܦܪܘܫ ܒܝܠ ܟܡܝܘܬܐ ܨܘܒܝܬܐ ܘܡܢܝܢܝܬܐ، ܐܘܐ ܝܠܗ ܦܘܪܫܘܢܝܐ ܒܝܠ ܟܡܝܘܬܐ ܨܘܒܝܬܐ ܘܡܢܝܢܝܬܐ. ܐܝܟ ܐܡܝܪܢ، ܡܨܝܘܢܐ، ܣܒܒ ܡܨܝܘܢܐ ܝܠܗ، ܬܡܐ ܐܝܬܢܝ ܡܠܘܐܐ ܕܝܢ ܝܠܗ ܒܘܬ ܡܨܝܘܢܐ ܝܠܗ ܡܥܠܝܐ ܓܘ ܡܨܝܘܢܐ. ܡܨܝܘܢܐ ܡܘܕܝ ܝܠܗ؟ ܓܪܓ ܝܕܥܚ ܡܨܝܘܢܐ ܡܘܕܝ ܝܠܗ. ܡܨܝܘܢܐ ܐܝܟ ܐܡܝܪܢ ܝܠܗ ܐܘ ܡܢܕܝ ܕܡܚܙܐ ܠܢ، ܝܢ ܛܦܣܢ ܠܢ، ܡܬܠ ܠܢ ܡܘܕܝ؟ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ. ܨܘܒܐ ܕܝܗ ܐܘ ܐܡܪܝ ܠܗ ܡܨܝܘܢܐ، ܐܘ ܝܠܗ ܡܥܢܝܐ ܕܡܨܝܘܢܐ، ܐܝ ܝܠܗ ܡܥܢܝܐ ܕܡܨܝܘܢܐ، ܡܚܙܐ ܠܢ ܨܘܒܐ ܟܡܝܘܬܐ ܦܝܙܝܩܝܬܐ ܡܚܕܝܐ. ܗܬܘܣܐ، ܒܐܙܠܐ ܝܠܗ ܐܘܐ ܚܕ ܝܠܘܦܐ، ܒܐܙܠܐ ܝܠܗ ܡܢ ܒܝܬܐ ܩܐ ܒܝܬܐ ܕܚܒܪܐ ܕܝܗ، ܩܬܘܣܐ ܒܕܐܘܐ ܨܘܒܐ. ܒܕܐܘܐ ܨܘܒܐ، ܛܒܥܢ ܐܘܐ ܨܘܒܐ ܩܐ ܡܕܢܚܐ ܝܠܗ ܒܐܙܠܐ. ܐܘܐ ܝܠܗ ܡܨܝܘܢܐ. ܐܘܐ ܚܙܝܬܘܢ ܐܘܐ ܓܪܐ، ܐܘܐ سهم ܡܚܙܐ ܠܢ ܛܦܣܘܢ ܠܢ ܡܨܝܘܢܐ. ܐܘܐ ܐܡܪܝ ܠܗ ܡܨܝܘܢܐ. بعدين ܒܐܙܠܐ ܝܠܗ ܡܢ ܒܝܬܐ ܕܚܒܪܐ ܩܐ ܡܕܪܫܬܐ. ܬܪܘܝܬܢ ܡܚܕܕܐ ܒܐܙܠܐ ܩܐ ܡܕܪܫܬܐ، ܐܘܐ ܝܠܗ ܡܨܝܘܢܐ. ܡܨܝܘܢܐ ܝܠܗ ܐܦ ܐܘܐ ܝܠܗ ܡܨܝܘܢܐ. ܛܦܣܘܢ ܠܢ ܨܘܒܐ ܕܟܡܝܘܬܐ ܦܝܙܝܩܝܬܐ. ܓܘ ܟܡܝܘ̈ܬܐ ܡܢܝܢܝ̈ܐ ܕܐܟܝ ܐܡܝܪܝ ܡܨܚ ܐܝܟ ܚܕ ܡܢܕܝ، عادي ܡܨܚ ܥܒܕܚ ܟܘܢܫܐ، ܡܨܚ ܥܒܕܚ ܦܠܝܓܘܬܐ، ܕܥܒܕܚ ܝܬܝܪ ܘܒܨܪ ܟܡܝܘ̈ܬܐ ܡܢܝܢܝ̈ܐ ܐܝܟ ܪܚܩܘܬܐ ܩܐ ܛܘܦܣܐ. ܡܨܢ ܕܐܡܪܢ ܒܐܙܠܐ ܝܠܗ ܗܕܟܐ ܟܝܠܘܡܬܪ̈ܐ، بعدين ܒܐܙܠܐ ܝܠܗ ܗܕܟܐ ܟܝܠܘܡܬܪ̈ܐ ܐܚܪ̈ܢܐ ܕܥܒܕܚ ܟܘܢܫܐ. ܐܠܐ ܓܘ ܟܡܝܘ̈ܬܐ ܨܘܒܝ̈ܐ ܡܨܝܘܢ̈ܐ ܠܐ ܡܨܚ ܚܪܫܐ ܕܥܒܕܚ ܟܘܢܫܐ. ܣܒܒ ܐܝܬ ܠܗ ܨܘܒܐ، ܐܝܬ ܠܗ ܨܘܒܐ ܪܡܙܐ ܕܝܗ ܡܫܚܠܦܝ، ܦܝܫܝ ܓܪܘܙܐ ܘܣܥܝܘܐ ܡܢ ܩܡ ܕܗܕܟܐ، ܠܐ ܡܨܚ ܕܥܒܕܚ ܟܘܢܫܐ. ܐܠܐ ܐܝܬ ܝܥܢܝ ܐܡܪܝ ܠܗ ܦܘܠܛܐ. ܦܘܠܛܐ ܡܘܕܝ ܝܠܗ؟ ܡܨܝܘܢܐ ܛܦܣܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܐܦ ܡܨܝܘܢܐ ܝܠܗ ܡܚܙܐ ܠܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܕܐܝ ܩܐ ܛܘܦܣܐ ܩܢܒܠܬܐ ܕܡܙܝܓܢܘܬܐ، ܟܘܢܫܐ ܕܐܢܐ ܬܪܝ ܡܨܝܘܢ̈ܐ ܝܠܗ ܐܘܐ ܦܘܠܛܐ، ܐܘܐ ܝܠܗ ܟܘܢܫܐ ܬܪܝ ܡܨܝܘܢ̈ܐ. ܐܘܐ ܝܠܗ ܡܨܝܘܢܐ، ܐܦ ܡܨܝܘܢܐ ܝܠܗ ܡܚܙܐ ܠܢ ܟܘܢܫܐ ܬܪܝ ܡܨܝܘܢ̈ܐ ܐܘ ܝܬܝܪ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.